पिलाने समस्ते केमिति अछ मु विश्वनाथ सर समस्त को बागदेव यूट्यूब चैनल को स्वागत करुछि। आज आम ए क्लास रे वंदे उत्कल जननी पद्यर समस्त इम्पोर्टाट एमसीक्यू एवं प्रीवियस ईयर एमसीक्यू गुडी को आम डिस्कशन करबा। तेणु जेतिक एमसीक्यू एठा मु डिस्कशन कराइबी तुमर बोर्ड एग्जाम रे जहाँ भी एमसीक्यू आसियो वंदे उत्कल जननी पद्यरू सब जाक यही भितर आसो। तेणु एठार जी एमसीक्यू मु तुमको बर्तमान डिस्कसन कराइबी एति तुम्हें मन रखी दियो तुम वंदे उत्कल जननी पद्य पूरा कंप्लीट। तेणु ध्यान सहित देख एवं अलरेडी देख वंदे उत्कल जननी मु थियोरी क्लास कर देला पद्यटी पूरा भल भाव में बुझे देछि एवं बहरे जो क्वेश्चन आंसर थिला प्रश्नावली रे ताकू मध्य मु कंप्लीट कर देछि। तेणु ये वीडियो क्लास रे एमसीक्यू कंप्लीट करदेले और एमसीक्यू कंप्लीट हो जिवो ता सहित आम आउ किछि एडिशनल क्वेश्चन आंसर मध्य डिस्कशन करबा मु जेमति कहिथिली। तेणु जदि सेही क्लास गुडी को देखिना तुमे जाओ डिस्क्रिप्शन बॉक्स को तुमको सेठरे प्लेलिस्ट रो लिंक मिल जिवो सेठो जाई तुमे से वीडियो को देखि परिबो। ए वीडियो शेष होला पर जाई कि से वीडियो को देखि दबो एवं मु सबु सब्जेक्ट पाई क्लास कराउछि तुम क्लास 10th बोर्ड एग्जाम पाई। तेणु जो पिला माने रेगुलर क्लास देखिया चाहौ से माने बागदेव ट्यूटर यूट्यूब चैनल आसिकी रेगुलर देखि परिबो एवं सब सब्जेक्ट पाई मध्ये प्लेलिस्ट रहिछि सब सब्जेक्ट रो प्लेलिस्ट सेक्शन में जाकि मध्ये तुमे वीडियो क्लास को रिवीजन करि परिबो। बुझिला रिवीजन होउछि सबठार इंपोर्टेंट। तेणु रेगुलर पढ़ ता सहित रिवाइज कर ता सहित प्रैक्टिस भी कर। ओके तेणु चलो डेट न करी स्टार्ट कर दो आमे पूरा डिटेल भाव में बुझे देबी हला इस टेंशन नबार नाही। फर्स्ट क्वेश्चन लक्ष्मीकांत महापात्र केउं कवि भाव में ओडिया साहित्य रे परिचित। देख लक्ष्मीकांत महापात्र कांत कवि भाव में परिचित आम पढ़ी तेणु कांत कवि हम आंसर कहला। तापर 2 नंबर देख वंदे उत्कल जननी केउं संगीतर मान्यता प्राप्त होइछि केउं संगीत रे देश संगीत पल्ली संगीत ग्राम्य संगीत ना राज्य संगीत आंसर हम हमर सर राज्य संगीतर मान्यता पाइछि वंदे उत्कल जननी। एटा कि लिखछंती कांत कवि लक्ष्मीकांत महापात्र लिखछंती बुझिला। तापर परिणत बयस रे कवि केउं कविताटी रचना करथिले ना परिणत बयस रे कवि सबुथिरु वंचित करी एई कविताटी रचना करथिले नहला। ओके नेक्स्ट देखिबा वंदे उत्कल जननी पद्य रे कवि उत्कल को केउं रूप रे वर्णना करछंती। देख लक्ष्मीकांत महापात्र उत्कल को वंदे उत्कल जननी जो पद्यटी सेतरे केमिति वर्णना करछंती भगिनी जाया गृहिणी ना जननी जननी भाव में वर्णना करछंती तेणु जननी हब आंसर बुझिला। तुम देख यदि तुमको जो पढ़ेली मुझे तुम भल भाव बुझीच भल भाव शुणीच ताले तुमको एमसी गुड़ाक आसो तुमको एमसी पढ़ी तार आंसर देखियार ना तुम एमसी पढ़ल तुमको डायरेक्ट आंसर आसो है से भल भाव में तुम कनसेप्ट क्लीयर कर थ्योरी की भल भाव में बुझ जे थर पाच रिवाइज करके बुझ है। नेक्स्ट कवि उत्कल जननी को एठारे केउं भाव में सम्मान जणाइछंती माने केमिति सम्मान जणाइछंती ना वंदना करी जणाइछंती आ उत्कल जननी वंदनीय से बुझिला तुम आमर आंसर हम वंदना करी बुझिल। नेक्स्ट पदटी प्रथम पद हास्यमयी और भाषमयी पद पूर्व क्यों पदटी उत्कल जननी सौंदर्य को प्रकाश करुच्ची। देख हास्यमयी और भाषमयी पूर्व कौ पदटा लगी कहल जोटा कि उत्कल जननी सौंदर्य को प्रकाश करुच्ची सर चारु हास्यमयी चारु भाषमयी तेणु ये चारु हास्यमयी चारु भाषमयी माने आमर क हो चारु चारु माने कौन सुंदर उत्कल जननी हस सुंदर उत्कल जननी भाषा मध्य सुंदर। ता देख कविता पयोधि क्या कहुई देख पूत पयोधि भी धौत शरीरा ताल तमाल सुशोभित तीरा पूत पयोधि सुशोभित तीरा ता माने पयोधि क्या कहुई ना सर एठारे पयोधि समुद्र को कहुई देख पूत पयोधि भी धौत शरीरा अर्थात समुद्र जे कि जो देख समुद्र जे कि धौत शरीरा माने उत्कल जननी शरीर को धोउछि से पयोधि एठारे समुद्र को कहुई सहिला। 8 नंबर
उत्कल जननी शरीर को किए धोई देउछि एना डिस्कशन कले 7 नंबर रे ना समुद्र धोई देउछि देखिल केते इजी समुद्र तटरे केउ वृक्ष मान उत्कल माता को सुशोभित करछंती एना कहली पूत पयोधि विधौत शरीरा ताल तमाल सुशोभित तीरा हेले को गछ ना ताल आ तमाल गछ सुशोभित तीरा तीर अर्थात तट को कौन करछंती ना सुशोभित करछंती ताल तमाल गछ तेणु ताल तमाल हम आंसर बुझिल से कहे पद्य गोटे भल भाव में मन रखिदिए बुझिला बारंबार पढ़िले पद्यटा पूरा मन रही नेक्स्ट उत्कल मातार पाद देश केउ भली नदी बही जाउछि उत्कल जो उत्कल माता पाद देश क्यों नदी बही जाउछि कि रे पिले ना आम कौन पढ़ते सुभ्रतटिनी कूल शिखर समीरा बुझिला तापरे केमितिया नदी बही जाउछि ना सुंदर सुंदर नदी बही जाउछि बुझिला शुभ्र तटिनी सुंदर नदी बुझिला तेणु शुभ्र तटिनी हम आंसर देखिए आम 11 नंबर उत्कल माता अंगरे कौन शोभा पाउछि घन घन बनभूमि राजित अंगे तीर बुधरमाला साज तरंगे कहीं अच्छी बुझेगा तेणु घन घन बनभूमि राजित अंगे मान जार अंगरे घन घन बनभूमि अच्छी ताने बनभूमि हम आंसर बुझिल 11 ख हो आंसर देख एमती एमती मन रखा जाए क्लियर देखा शुभ्र तटिनी कूल शिखर समीरा ओके शुभ्र तटिनी कूल शिखर समीरा उपरोक्त पद्यांशर अर्थ स्वच्छ जल धारण कर नदी तटरे शीतल जलकणायुक्त पवन बहुअछि एथिरे व्यवहृत केउं पदर अर्थ जलकणा अटे जलकणा एटा कोठा हबो कि रे कौन कहले इनका अरे बुझिपाच ना जे कौन डिस्कसन कले देख एटी गला मु कौन कहली शुभ्र तटिनी कूल शिखर समीरा शुभ्र तटिनी कूल शिखर समीरा समीरा माने कौन पवन शिखर माने कौन ना जलकणा एटी शिखर थला जलकणा कौन रे अरे देख टिके ना साइज कर देखो जलकणा बुझिला शिखर अर्थ हम जलकणा तटिनी मान नदी कूल मान तट बा कूल समीर मान पवन तेणु शिखर अर्थ हम एठारे आमर जलकणा देखी शिखर को ऑप्शन अच्छी देख खरे अच्छी जो गरे अच्छी गरे यहाँ ख नुह तेणु आम शिखर हम एठारे आमर आंसर बुझिल केते इजी जो शिखर अंगे कहूँ ओहो जलकणा जो पवन से जलकणा समीर मान तो पवन ना जो उपरोक्त पदांशर अर्थ स्वच्छ जल धारण कर नदी तटरे शीतल जलकण युक्त पवन बहुअछि जदि पवन बहिला तार सी कौन देला आमको ना एथिरे व्यवहृत केउं पदर अर्थ जलकण अटे मु तुमको कहली शुभ्र तटिनी कूल शिखर समीरा आम कौन आलोचना कले शुभ्र तटिनी कूल शिखर समीरा देख लिखिद जो तो कहीं जा शुभ्र तटिनी कूल शिखर समीरा बुझिला ये हम डिस्कसन करथिले ताहाले एटार शुभ्र माने कौन शुभ्र माने शुभ अरे शुभ्र माने शुभ तटिनी तटिनी माने स्वच्छ जल धारण कर नदी है शुभ्र माने स्वच्छ एठार हम है तापर तटिनी माने नदी माने शुभ्र तटिनी माने स्वच्छ जल धारण कर नदी होगला कूल मान तट जाने शिखर समीरा समीरा माने पवन शिखर माने जलकणा तेणु जलकणा क्या हम ये ना यहाँ हम है शिखर क्लियर बुझा देखिए नेक्स्ट देखा नेक्स्ट देख उत्कल माता अंगरे नीलभूधरमाला केउं रूप से साजी ना तरंगाकार नीलभूधरमाला साजे तरंगे तेणु आमर ये आंसर हम कौन ना तरंग बुझिल 14 नंबर देख उत्कल जननी आकाश कहार कलकल राबरे मुखरित कलकल मुखरित चारु विहंगे माने कौन पक्षी मानकर कलकल स्वर उत्कल जननी आकाश मुखरित
ତେଣୁ ଏଠି ଆମର ପକ୍ଷୀ ମାନଙ୍କର ହେଇଯିବ ଆନ୍ସର। ବୁଝିଲ କେତେ ହେଇଛି? ତାପରେ ଦେଖ ସୁନ୍ଦର ଶାଳୀ ସୁଶୋଭିତା କ୍ଷେତ୍ରା, ତାପରେ ଜ୍ଞାନ ବିଜ୍ଞାନ ପ୍ରଦର୍ଶିତ ନେତ୍ରା। ତାମାନେ ଏଠାରେ ଉକ୍ତ ରେଖାଙ୍କିତ ପଦଟି କେଉଁ ପ୍ରକାର ଶସ୍ୟ ଅଟେ? ସୁନ୍ଦର ଶାଳୀ ସୁଶୋଭିତ କ୍ଷେତ୍ର, ତାର ଶାଳୀ ମାନେ କଣ କରିବେ? ଶାଳୀ ମାନେ ଧାନ ଗଛ। ଆମର ଅପସନ ଖ ହେଇଯିବ ଆନ୍ସର। ବୁଝିହେଲା? ଉତ୍କଳର ଶସ୍ୟ କ୍ଷେତ୍ର କେଉଁଥିରେ ସୁଶୋଭିତା? ନା ସୁନ୍ଦର ଶାଳୀରେ। ତେଣୁ ଉପର ଜିନିଷଟା ଏଠି ପୁଣି ରିପିଟ୍ କଲା, ତେଣୁ ସୁନ୍ଦର ଧାନ ହବ ଆମର ଆନ୍ସର। ବୁଝିହେଲା? ଉତ୍କଳ ମାତାଙ୍କ ଚକ୍ଷୁ କେଉଁ ଆଲୋକରେ ଉଜ୍ଜଳ ଅଟେ? ଜ୍ଞାନ ବିଜ୍ଞାନ ପ୍ରଦର୍ଶିତ ନେତ୍ରା। ସେଥିପାଇଁ ଜ୍ଞାନ ବିଜ୍ଞାନ କ୍ଷେତ୍ରରେ ଉତ୍କଳ ମାତାଙ୍କ ଚକ୍ଷୁ ଜ୍ଞାନ ବିଜ୍ଞାନ ଆଲୋକରେ ଉଜ୍ଜଳ ଅଟେ। ବୁଝିଲ? 18 ନମ୍ବର ଦେଖିବା, କେଉଁମାନଙ୍କ କୁଟୀର ଯୋଗୁଁ ଉତ୍କଳ ଜନନୀ ପବିତ୍ରା? କେଉଁମାନଙ୍କ କୁଟୀର ଯୋଗୁଁ ରେ? ନା ଯୋଉ ମୁନି ଋଷି ମାନଙ୍କର କୁଟୀର ଯୋଗୁଁ। ବୁଝିହେଲା? ମୁନି ଋଷି ମାନଙ୍କର କୁଟୀର ଯୋଗୁଁ ଇଏ ଅଛି କଣ କହିଲ ଆମର ତା ପଦଟା ମନେ ମୁଣ୍ଡିରେ ହଁ ଆମର ଗଲା ଯୋଗୀ ଋଷି ଗଣ ଉଟଜ ପବିତ୍ରା। ତେଣୁ ଯୋଗୀ ଋଷି ଗଣ ଯୋଗୀ ଋଷି ହବ ଏଠି ଆମର କରେକ୍ଟ ଆନ୍ସର। ବୁଝିହେଲା? କଂଗ୍ରେସ ହବ ପିଲେ? ସାର୍ ଯୋଗୀ ଋଷି ଗଣ ହବ ଏଠି। ଯୋଗୀ ଋଷି ଗଣ ହବ କରେକ୍ଟ ଆନ୍ସର। କ୍ଲିୟର? କାରଣ ଯୋଗୀ ଋଷି ଗଣ ଉଟଜ ପବିତ୍ରା। ଥଣ୍ଡା ହେଇଯାଇଛି ମତେ। ଆଉ ଦେଖ ମୁନି ଋଷି ମାନଙ୍କର ବାସସ୍ଥାନଟି କଣ ଅଟେ? ଏଇନା ଡିସ୍କସନ କଲେ ଯେ ଉଟଜ ଅଟେ। ବୁଝିଲ? ଦେଖିବା 20 ନମ୍ବର। ପାଟି ଥଣ୍ଡା ହେଇଯାଇଛି। ଦେଖ ଦେଖ 20 ନମ୍ବର। ଉତ୍କଳ ପ୍ରଦେଶକୁ କିଏ ମଣ୍ଡନ କରିଛନ୍ତି? ଉତ୍କଳ ପ୍ରଦେଶକୁ କିଏ ମଣ୍ଡନ କରିଛନ୍ତି? କଣ ହବ? ନା ସୁନ୍ଦର ମନ୍ଦିର। ହେଲା? ସୁନ୍ଦର ମଣ୍ଡିତ, ଯୋଉ ସୁନ୍ଦର ମଣ୍ଡିତ ମଣ୍ଡିତ ଦେ, ଆରେ ସୁନ୍ଦର ମଣ୍ଡିତ କଣ ହଉଛି? ସୁନ୍ଦର ମନ୍ଦିର ମଣ୍ଡିତ ଦେଶା ଚାରୁ କଳା ବଳେ ଶୋଭିତ ବେଶା, ତାର ପୂର୍ଣ୍ଣ ତିଥ ଜୟ ପୂର୍ଣ୍ଣ ପ୍ରଦେଶା ଜନନୀ ଜନନୀ ଜନନୀ। ବୁଝିଲ? ସେଥିପାଇଁ ଆମର ସୁନ୍ଦର ମନ୍ଦିର ହବ ଆନ୍ସର। ଉତ୍କଳ ପ୍ରଦେଶକୁ ସୁନ୍ଦର ମନ୍ଦିର ମଣ୍ଡନ କରିଛନ୍ତି। ଉତ୍କଳ ମାତାଙ୍କ ବେଶ କେଉଁଥିରେ ଶୋଭା ପାଉଛି? ଉତ୍କଳ ମାତାଙ୍କର ବେଶ କୋଉଥିରେ ଶୋଭା ପାଉଛି କି ପିଲେ? କୋଉଥିରେ? ନା ଚାରୁ କଳାବଳି ଶୋଭିତ ବେଶା। ଏଇନା କହିଲି ଚାରୁ କଳାବଳି ଶୋଭିତ ବେଶା, ସେଥିପାଇଁ କଣ ହେଇଯିବ? ନା ଚାରୁ କଳା ହେଇଯିବ ଆମର ଏଠି କରେକ୍ଟ ଆନ୍ସର। ବୁଝିହେଲା? ତାପରେ ଉତ୍କଳ ପ୍ରଦେଶ କେଉଁଥିରେ ପୂର୍ଣ୍ଣ ବୋଲି କୁହାଯାଇଛି? ଉତ୍କଳ ପ୍ରଦେଶ କୋଉଥିରେ ପୂର୍ଣ୍ଣ? ନା ପୂର୍ଣ୍ଣ ତୀର୍ଥ ଚୟ ପୂର୍ଣ୍ଣ ପ୍ରଦେଶା। ପୂର୍ଣ୍ଣ ପୁଣ୍ୟ ତୀର୍ଥ ଭୂମି ଆଉ ପୂର୍ଣ୍ଣ ପ୍ରଦେଶା। ଓକେ, ତାମାନେ କଣ? ପୂର୍ଣ୍ଣ ତୀର୍ଥ ଜୟ ପୂର୍ଣ୍ଣ ପ୍ରଦେଶା ମାନେ କଣ? ପୁଣ୍ୟ ତୀର୍ଥଭୂମିରେ ଆମ ଓଡ଼ିଶା ପ୍ରଦେଶ ପୂର୍ଣ୍ଣ ଅଟେ। ତେଣୁ ପୂର୍ଣ୍ଣ ତୀର୍ଥ ହବ ଏଠାରେ ଆମର କରେକ୍ଟ ଆନ୍ସର। ବୁଝିଲ? ଓକେ, ନେକ୍ସଟ ଦେଖ। ତେଣୁ ସେଥିପାଇଁ କହିଲି ପ୍ରତ୍ୟେକ ଧାଡି ପଢ। ପ୍ରତ୍ୟେକ ଧାଡି ପଢିଲେ ଏମସିକ୍ୟୁ ଆସିବ। ଏଇଭଳିଆ ଯେତିକି ଆସିଛି ସବୁ ଯାକ ପ୍ରତ୍ୟେକ ଧାଡିରୁ ଆସିଛି। ବୁଝିଲ? ଉତ୍କଳ ମାତାଙ୍କ ଶରୀର କାହା ରକ୍ତରେ ଅନୁରଞ୍ଜିତ? କିରେ? ନା ଉତ୍କଳ ସରୋବର ଦର୍ପିତ ଗେହା ଅରିକୁଳ ଶୋଣିତ ଚର୍ଚ୍ଚିତ ଦେହା। ବୁଝିଲ? ତା ମାନେ କଣ ହେଇଯିବ ଏଟା ଆମର? ନା ସାର୍ ଶତ୍ରୁ ମାନଙ୍କ ରକ୍ତରେ ଅନୁରଞ୍ଜିତ। ବୁଝିଲା? କେଉଁମାନଙ୍କ ରକ୍ତରେ? ନା ଶତ୍ରୁ ମାନଙ୍କ ରକ୍ତରେ ଅନୁରଞ୍ଜିତ। ତା ଶରୀର? ଉତ୍କଳ ମାତାଙ୍କ ଶରୀର। ନେକ୍ସଟ ଦେଖ, ଉତ୍କଳ ଭୂମିର ସୁର ବୋଲି କାହାକୁ ଦିଆଯାଇଛି? ଉତ୍କଳ ଭୂମିର ସୁରବର ବୋଲି କାହାକୁ ଆଖ୍ୟା ଦିଆଯାଇଛି? ଦେଖ, ଉତ୍କଳ ସୌରଭର ଦର୍ପିତ ଗେହା ଅରିକୁଳ ଶୋଣିତ ଚର୍ଚ୍ଚିତ ଦେହା। ସେଥିପାଇଁ ଆମର କଣ ହେଇଯିବ? ନା ଓ ସୁରବର ବୋଲି। ଗୋଟେ ମିନିଟ ଦେଖ ଭଲ ଭାବରେ।
ଶ୍ରେଷ୍ଠ ଯୋଦ୍ଧା ମାନଙ୍କୁ ଦିଆଯାଇଛି। ତେଣୁ ଆମର ଅପସନ୍ ଅଛି, ବୁଝିଲେ, ଶ୍ରେଷ୍ଠ ଯୋଦ୍ଧା କହିଲେ ଏଇଟା ନାହିଁ ବୋଲି ଏଇଟା ଲକ୍ଷଣ ଥିଲା। ଓକେ, ତେଣୁ ଆମର ଅପସନ୍ ଗ ହେଇଯିବ କରେକ୍ଟ ଆନ୍ସର। କାରଣ ଉତ୍କଳ ସୌରଭର ଦର୍ପିତ ଗେହା ଅରିକୁଳ ଶୁଣି ଚର୍ଚ୍ଚିତ ଦେହା ବିଶ୍ୱ ଭୂମଣ୍ଡଳ ଉତ୍ତରବର ସ୍ନେହା, ବୁଝିଲ। ତାପରେ କେଉଁ ସୁରବୀରଙ୍କର ବୀରତ୍ୱ ଉତ୍କଳ ଜନନୀଙ୍କ ଦର୍ପକୁ ବୃଦ୍ଧି କରିଥିଲା? କେଉଁମାନଙ୍କର ମାନେ ବୀରତ୍ୱ କିରେ? ନା ସାର୍ ଜୟୀରାଜଗୁରୁ ଏମାନଙ୍କର ବୀରତ୍ୱ, ବୁଝିଲା, କ୍ଲିୟର। ତାପରେ ଦେଖ ନେକ୍ସଟ, ନିମ୍ନଲିଖିତ ମଧ୍ୟରୁ କେଉଁ ଜ୍ଞାନୀ ଗୁଣୀ ବ୍ୟକ୍ତି ବିଶେଷ ସମଗ୍ର ବିଶ୍ୱରେ ସ୍ନେହଭାଜନ ହୋଇଛନ୍ତି? କିଏ ସ୍ନେହଭାଜନ ହୋଇଛନ୍ତି? ନା ପଠାଣି ସାମନ୍ତ ଚନ୍ଦ୍ରଶେଖର ଇଏ ସମଗ୍ର ବିଶ୍ୱରେ ସ୍ନେହଭାଜନ ହୋଇଛନ୍ତି, ବୁଝିଲ। କୃତବରର ଅର୍ଥ, କୃତବର ଶବ୍ଦର ଅର୍ଥ କବିତାରେ କ'ଣ ଅଟେ? ବହୁତ ଇଜି ଏଟା। କୃତବର ଅର୍ଥ କ'ଣ? ବିଦ୍ୱାନ, ବୁଝିଲା। କୃତବର ଅର୍ଥ କ'ଣ ରେ? ନା ସାର୍ ବିଦ୍ୱାନ। ତ ବହି ରହିଛି ହେଲା, তুমি ଦେଖିପାରିବ। ତାପରେ କେଉଁମାନେ ଉତ୍କଳ ଜନନୀଙ୍କ ମୁକୁଟ ଅଟନ୍ତି? କେଉଁମାନେ ଉତ୍କଳ ଜନନୀଙ୍କ ମୁକୁଟ ଅଟନ୍ତି କିରେ? ନା କବିକୁଳ, ଏମାନେ ହେଉଛନ୍ତି ଉତ୍କଳ ଜନନୀର ମୁକୁଟ, କ୍ଲିୟର। ନେକ୍ସଟ, ଉତ୍କଳ ଜନନୀ ଆଜି କେଉଁମାନଙ୍କ ପାଇଁ ବନ୍ଦନୀୟା? କେଉଁମାନଙ୍କ ପାଇଁ ବନ୍ଦନୀୟା? ନା ସାର୍ ମହାନ କବିମାନଙ୍କ ପାଇଁ ବନ୍ଦନୀୟା। ତେଣୁ ମହାନ କବି ହବ ଆମର ଆନ୍ସର। କାରଣ କବିକୁଳ ମୌଳି ସୁନନ୍ଦନ ବନ୍ୟା ଭୁବନ ବିଘୋଷିତ କୀର୍ତ୍ତି ଅନିନ୍ଦ୍ୟା, ବୁଝିଲ। ତେଣୁ ଏଠି ହବ ଆମର କ'ଣ? ମହାନ କବି। ଉତ୍କଳ ମାତାଙ୍କ କୀର୍ତ୍ତି ଆଜି ସାରା ଡ୍ୟାସରେ ପରିଚିତ। କୀର୍ତ୍ତିଟା କୁଆଡ଼େ? ଭୁବନ ବିକଶିତ କୀର୍ତ୍ତି ଅନିନ୍ଦ୍ୟା। ତା ମାନେ ଏଠି ହବ ଆମର କ'ଣ? ଭୁବନରେ, ବୁଝିଲା। ଆଉ ଦେଶରେ ରାଜ୍ୟରେ ଲେଖିଦେବ ହେଲା, ଲକ୍ଷ୍ୟ କର ଏଇ ଜିନିଷ ଗୁଡ଼ା ଲକ୍ଷ୍ୟ କର, ଭଲରେ ମନେ ରଖ। ତୁମେ ଆନ୍ସର ପଢ଼ିଥିଲେ ବି ତୁମକୁ ଏକ୍ଜାମରେ ମାଇଣ୍ଡ କ୍ଲିକ୍ କରିଦେବ ଦେଶରେ କି ରାଜ୍ୟରେ କି ବିଶ୍ୱରେ, ସେ ନାହିଁ, ଭୁବନେ ପରିଚିତ, ବୁଝିଲା, ଭୁବନରେ ପରିଚିତ। ବୁଝିଲା ଦିଦି? ଓକେ, ତ ଦେଖିବା ନେକ୍ସଟ କ୍ୱେଶ୍ଚିନ୍। ବନ୍ଦେ ଉତ୍କଳ ଜନନୀ ଏକ କେଉଁ ପ୍ରକାର କବିତା? ବନ୍ଦେ ଉତ୍କଳ ଜନନୀ ହେଉଛି ଗୋଟେ ଦେଶାତ୍ମବୋଧକ କବିତା। ତାହା ଦେଖ, ତୋର ଏମସିକୁ ବି ଏମିତି ଡ୍ୟାସ୍ ପ୍ରଣୟ ଦେଇକି ପଡ଼ିବ। ଚାରୁ ହାସମୟୀ ଡ୍ୟାସ୍ ଭାସମୟୀ, ନା ଚାରୁ ଭାସମୟୀ, ଚାରୁ ଭାସମୟୀ ହବ ଆନ୍ସର। ତାଳ ତମାଳ ସୁଶୋଭିତ ଥିରା, ଏଠି ତମାଳ ହବ ହେଲା। ତାଳୁ ତମାଳ କ'ଣ ଦେଇଛି? ତାଳ ତମାଳ, ତମାଳ ତମାଳ, ତାଳ ତମାଳ, ହଁ ତମାଳ ନା ତମାଳ ଦେଇଛି, ବୁଝିଲା। ଗ ହବ ଆନ୍ସର। ନୀଳ ଭୂଧରମାଳା ସାହାଯ୍ୟ ତରଙ୍ଗେ, ତରଙ୍ଗେ ଗୋଟେ ଅଛି, ଅପସନ୍ ଗରେ ଅଛି। ସୁନ୍ଦର ଶାଳୀ ସୁଶୋଭିତ କ୍ଷେତ୍ରା, ସୁନ୍ଦର ଶାଳୀ ହବ ଏଠାର ଆନ୍ସର। ତା ଦେଖ, ଜ୍ଞାନ ବିଜ୍ଞାନେ ପ୍ରଦର୍ଶିତ ନେତ୍ରା, ତେଣୁ ଏଠି ଜ୍ଞାନ ବିଜ୍ଞାନ ହବ, ବହୁତ ହେଇଛି ଥିଲା। ତାପରେ ଯୋଗୀ ଋଷି ଗଣ ଉଟଜ ପବିତ୍ରା, ତେଣୁ ଉଟଜ ହବ ଏଠି ଆନ୍ସର, କ୍ଲିୟର। ତା ଦେଖ, ପୁଣ୍ୟ ତୀର୍ଥ ଚୟ ପୂର୍ଣ୍ଣ ପ୍ରଦେଶା, ଭିନ୍ନ ତୀର୍ଥ ହୋଇରେ ଆମ ପ୍ରଦେଶ କ'ଣ? ନା ପୂର୍ଣ୍ଣ, ତେଣୁ ପ୍ରଦେଶ ହବ ଏଠି ଆମ ଆନ୍ସର। ଏବେ ରିସେଣ୍ଟ ପଢ଼ିଥିଲି, ବୁଝେଇଥିଲି, ଏଥର ଗୋଟେ କ୍ୱେଶ୍ଚିନ୍। ଉତ୍କଳ ସୁରବର ଦର୍ପିତ ଗେହା, ତେଣୁ ଦର୍ପିତ ହବ ଏଠି ଆମର ଆନ୍ସର, ଦର୍ପିତ ଗେହା। ତାର ନେକ୍ସଟ, ଅରିକୁଳ ଶୋଣିତ ଚର୍ଚ୍ଚିତ ଦେହା, ତେଣୁ ଚର୍ଚ୍ଚିତ ହବ। ମାନେ ତୁମେ ଯଦି ଭଲ ଭାବରେ ପଦ୍ୟଟାକୁ ମନେ ରଖିଦେଇଛ, ତୁମକୁ ସବୁ ଜାଗା ମିଶିକି ଆସିବ, ବୁଝିଲ। ତାପରେ ଡ୍ୟାସ୍ କୃତବର ସ୍ନେହା, କଣ ହବ? ନା ବିଶ୍ୱ ଭୂମଣ୍ଡଳୀୟ କୃତବର ସ୍ନେହା, ତେଣୁ ଏଠି ବିଶ୍ୱ ଭୂମଣ୍ଡଳ ହବ, ଭୂମଣ୍ଡଳ କୃତବର ସ୍ନେହା। ସରିଲା 42 ନମ୍ବର। ଦେଖିବା ଏଠି ଦେଇଛି ତ କ'ଣ ଅପସନ୍? କଟା କବିକୁଳ ମୌଳି ଡ୍ୟାସ
ବାଦ୍ୟା ନା ସୁନନ୍ଦନ ସୁନନ୍ଦନ ବାଦ୍ୟା କୁହନ୍ତି କି ଏଇଟା ତ ବନ୍ଧ୍ୟା ହବ ହେଲା ବନ୍ଧ୍ୟା କ୍ଲିୟର ବନ୍ଧ୍ୟା ଭୁବନ ଡ୍ୟାସ୍ କୀର୍ତ୍ତି ଅନିନ୍ଦ୍ୟା କଣ ହବ ନା ଭୁବନ ବିଘୋଷିତ କୀର୍ତ୍ତି ଅନିନ୍ଦ୍ୟା ତେଣୁ ବିଘୋଷିତ ହବ ଆନ୍ସର ଧନ୍ୟ ଡ୍ୟାସ୍ ଚରଣ ଚରସ ରଣୁ ଧନ୍ୟ ପୁଣ୍ୟ ଚରସ ରଣୁ ବୁଝିଲା ପୁଣ୍ୟ ହବ ଆନ୍ସର କ୍ଲିୟର ନା କିଛି ଡାଉଟ୍ ଅଛି ଓକେ ପିଲାମାନେ ଫାଇନାଲି ଆମର ଶେଷ ହେଇଗଲା ରେ ତୁମର ସମସ୍ତ ଏମସିକ୍ୟୁ ଆମେ ଡିସ୍କସନ୍ କରିଦେଲେ ବୁଝିଲା ତୁମର ସମସ୍ତ ଏମସିକ୍ୟୁ ଆମେ ଏଠାରେ ଡିସ୍କସନ୍ କରିଦେଲେ କ୍ଲିୟର ତେଣୁ ସମସ୍ତେ ପ୍ଲେଲିଷ୍ଟ ସେକ୍ସନକୁ ଯାଇକି এই ভিডিওକୁ ପୁଣି ଥରେ ରିଭାଇଜ୍ କରିପାରିବ ଯେତେବେଳେ ଦରକାର ଆସିକି ହେଲା ଏବଂ ସବୁ ସବଜେକ୍ଟର ତ ପ୍ଲେଲିଷ୍ଟ ରହିଲା ସବୁ ସବଜେକ୍ଟର ତେଣୁ ସବୁ ସବଜେକ୍ଟର ଭିଡ଼ିଓ କ୍ଲାସ୍ ମଧ୍ୟ ଦେଖିପାରିବ ଏବଂ ତୁମେ ରେଗୁଲାର ରିଭାଇଜ୍ ମଧ୍ୟ କରିପାରିବ ଯାହାଦ୍ୱାରା ତୁମର ଭଲରେ ପ୍ରାକ୍ଟିସ୍ ହେବ ତୁମର ଯେତେବେଳେ ପାଠ ପଢ଼ିବାରେ ଇଚ୍ଛା ହେଉନଥିବ ସେତେବେଳେ ଭିଡ଼ିଓ କ୍ଲାସ୍ ଦେଖ ଯାହାଦ୍ୱାରା ତୁମର କନସେନ୍ଟ୍ରେଟ୍ ହେଇକି ତୁମେ ପାଠ ଶିଖିପାରିବ ପାଠ ପଢ଼ିବାକୁ ମନ ନାହିଁ ତାହେଲେ ତୁମେ ଭିଡ଼ିଓ କ୍ଲାସ୍ ଦେଖିଲେ ତୁମେ ବୁଝିପାରିବ ଏବଂ ଆଗ୍ରହ ବଢ଼ିବ ବୁଝିଲା ତାହେଲେ এই ভিডিও ক্লাস ଏଠାରେ ମୁଁ ଏଣ୍ଡ କରିଦେଉଛି ଆମେ ଅତି ଶୀଘ୍ର ସବୁ ସବଜେକ୍ଟର ସବୁ ଚାପ୍ଟରର ଇମ୍ପୋର୍ଟାଣ୍ଟ ଏବଂ ପ୍ରିଭିୟସ୍ ଇୟର ଏମସିକ୍ୟୁ ଗୁଡ଼ାକୁ ଆମେ ଡିସ୍କସନ୍ କରିଦେବା ତେଣୁ ରହୁଛି ପୁଣି ଦେଖାବା ନେକ୍ସଟ ଭିଡ଼ିଓ କ୍ଲାସ୍ରେ ଧନ୍ୟବାଦ